ለቤተ ክርስቲያን፣ ለቤተ ክርስቲያን፣ ለቤተ ክርስቲያን፣ ለቤተ ክርስቲያን፣ እጆች፣ ለቤተ ክርስቲያን፣ ለቤተ ክርስቲያን፣ ለቤተ ክርስቲያን፣ ለቤተ ክርስቲያን። ርኢክዋ፣ አእመርክዋ፣ አፍቀርክዋ ለቤተ ክርስቲያን። ርኢክዋ፣ አእመርክዋ፣ አፍቀርክዋ ለቤተ ክርስቲያን። ቤተ ክርስቲያንን፣ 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 ቤተ ክርስቲያንን። አየኋት፣ አወቅኳት፣ ወደድኳት ቤተ ክርስቲያንን። አየኋት፣ አወቅኳት፣ ወደድኳት ቤተ ክርስቲያን።